Ma la mamma? Ok, ma questo io non puoi dire niente, no? Ok, questo io non puoi dire niente. No, non puoi dire niente. Sì, Ali, non mi vuole. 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 Sì, ตามเมนดูโอเคป่ะโอเคป่ะล่ะเวจอยจิบ่ไปลาเนี่ยไหนว่าบ่เลยนะจิบ่กูโอ้ตะเต็งดีป่ะเนาะไปได้เลยเนี่ยเดี๋ยวเราเล่นบ่ท้าดีแล้วไปยินเลยป่ะรถเต็มมาจนเราสักคนเต็มอ่ะอยู่ไม่ได้ดูจนเราไปได้เลยเนาะว่าเฮ้ยไปป่ะแล้วเปียจนเราลาเนี่ยเนาะเดี๋ยวไปนี่วะเนาะเล่นเล่นน่ะอาเซียนไม่ได้บัดลัดดูป่ะ เดี๋ยวเราจะเปลี่ยนเปลี่ยนเอาเนี่ยมาชิมเปียกินเอาเนี่ยมาย่าชิบาเนี่ยมาวันตูป่ะไปไทยมั้ยวันตูป่ะเนี่ยเราก็เนี่ยเนาะเนาะอารมณ์ตามมาเลยมาอีชิมาอีชิวันนั้นไม่ป่ะครับครับสักหน่อยนึงตัวปะตูอ่ะมาวันนั้นเนี่ยชาละอ่ะเนาะอะชุบ ตีนเนี่ยตีนลิงก็တော့ตะตองนี่ชะตาได้บ่ดีเนาะเราไม่ดีเราต้องการอีสานเซ็นจอสุดแกหมวยหมอกยาลงเนี่ยเว้ยเนาะอยู่บ่เนี่ยครับเนี่ยครับอาเป็นวันปูป่ะเนี่ยนี่บ้านเนี่ยชิมอยู่เนี่ยสู้มาตะนาเว้ยสอยอยู่ตูบงสั่นอยู่สอยเนเน่ไปย่อเฮ้ยนี่มาตะตองเซ็นเซ็นนี่ไปย่อมาบาตีนาเลยတော့ไม่ตีอ่ะชิมอยู่เนี่ยครับไม่เป็นไปไปหน้าเนี่ยเราหมูอ๋อพร้อมมาเลยไอ้อย่าจอတော့พร้อมมาเลยเนี่ยอ๋อไม่ได้เ
ဒီမှာမမရရှင်တောင်းပါတယ်မနော်။ဘာဖြစ်လဲဝိုင်းနာရှင်ပြောချင်းစီတောင်းတယ်ကျေးဇူးတင်ပါတယ်။ဒီမှာလည်းကိုရထောင်ကြီး။ဒီတော့ဆော့ဝဲကောင်းလေးရှင်နဲ့ထွက်လိုက်ပြန်ပါတော့နော်။ဘတ်တူအော်ပါ။ဘတ်တူပြီးဟောပါတော့နော်။ဘာမှမရှိပဲဘာမှမရှိပဲနားရည်နားရည်ဟေးနားရည်အိမ်မနေမလို့နမေပြတ်မယ်တဲ့ဘာကြည့်တာဟဲ့လားအဲ့တော့တည်းရောင်းမောဟောရောအဘချင်းတူအော်ပါကောင်းကောင်းလေးတော့နှုတ်သိမ်းတော့ပါလားကျောင်းသားမရှိဘူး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 လားကျောင်းဆရာဘွယ်မင်းကြီးကတက်တယ်နော်ကျောင်းဆရာမတ်တက်ပါလေဘလူးဘူးပါတရားကောင်းနေကြလို့ဒီဘက်အကြီးပါဗျာကျောင်းဆရာကတော့မပြောရဲဘူးဟဲ့ဟာတော့တော့မလို့ဟာတော့အားလုံးဝင်နေပြီလေကောင်းနေရောက်ပါဘူးလာပါကျောင်းဆရာကျောင်းဆရာဆင်းပါကျောင်းဆရာဆင်းပါကျောင်းဆရာမတ်တက်လားမတ်2 3ပါအားယူပါဟဲ့ကျောင်းဆရာပါပါအဘချင်းဒီတူပါလောက်ပြန်တော့ကတ်လေးကျောင်းစရာရိုက်တက်တာလားကျောင်းစရာမရိုက်တက်ပါဘူးဗျ3 2ပါ3 2ပါအဲ့တော့ကျောင်းစရာဝဲပဲနော်ကျွန်တော်မီလောက်လွှင့်လာပြီပါကပ်ချင်းလည်းမီးတော့2 3ပါ2လည်းနေရာကြည့်သွားအောင်အဲ့ဝဲရတော့မမြောက်ပြန်လဲကျွန်တော်တို့ဝဲပြန်လဲပြန်လဲပါဘာချိန်3 2ပါလဲနေတာလားဟမ်ဒီနေပြီတော့ဟောပြန်ပြောပါညငါမပြန်ပြောတော့ဟမ်ဒီဟိုနေဟိုရောက်ခေါ်လာတယ်ညဘာမင်းမောင်ဘူးတော့ကျောင်းစီရတော့ပြန်တော့ပြန်နေရဗျာကျောင်းပြပြီးမှဒုနာတယ်ခြေနာတယ်မလုပ်နိုင်ဘူးအဲသူ့ဘဝနဲ့သူပါဗျအဲ့ဒါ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 မတူတူပါ
မ3 all ပါဟုတ်လားဗျကိုကိုရောင်ဝယ်လေးကိုရောင်ဝယ်ကိုရောင်ဝယ်ဝယ်လို့မှားလိုက်တယ်ဟုတ်ပါသေးတယ်ဟောဘောဆောက်ကိုရောင်ဘယ်လောက်ရမလဲဒါကြောင့်နော်မ3 all ပါပြန်မလို့ပြန်မလို့ရောကံပါဘူးအောက်ကချင်းအော်ဒီညတော့တိုက်လိုက်တော့ဟမ်တကယ်မလားတိုက်လိုက်ဘယ်နားမှာလဲကာနောက်တော့ကိုနင်းတယ်လားကိုယ်ဒီတိုင်းလို့မလာကြီးကဝေးမဖိုးသူတွေပါတော်ကြီးတို့လေးမှတ်တောင်းကြရတော့သုံးမှတ်ပါဗျအေးပါတောင်းကြထပ်ဖောင်းပါကြမဖိုက်3ပါ5 3ပါဝေးဘယ်လိုပေါင်းလဲဝေးညို့တက်ဝတ်တယ်ကိုယ်လည်းမရဘူးရေရေတော့ဘာတက်တယ်ဟုတ်ပါလားဆာဗချင်း3 5ပါအာမကြည့်တာပါအာ3 7ဘုံမေးကြဘယ်သူကြည့်လဲအိုင်ပါ3 7 3 7ပါတဲ့ဘိုးဘလို့ဖြစ်သွားလဲဆိုတော့ကိုယ်အဲမကြည့်ဘူးလားလိုက်1မီတာကွဲရှိတယ်နော်ပြန်ကြည့်လိုက်ပါဟယ်လိုဒီနေ့ဘာလားမဆက်3ပါအဲ့ဒါကမှမဟုတ်ဘူးလေ63နဲ့ဘာဟာဒီကရမ်းမနော်ဟိုတော့ sorry ပါဗျအတိပဲပြောလိုက်ဟုတ်ဒီလည်းမသိဘူးအော်သိတော့သိတယ်အေးဒီပါကျောင်းကျောင်းပြည့်ပေါင်းပြပါဘာကျောင်းပြည့်ပေါင်းပြဟောမှာကတော့ကျွန်တော်လည်းကြားတယ်ဘာလို့လဲနေစရာခရိုဘယ်တော့ကန်တာဟမ်ပြီးပြီးတော့ပါကျွန်တော်ကကြည့်တော့ကြည့်နေတယ်ဘာလို့ဒီလိုမှလည်း၅ပြည့်နေပိုက်တယ်ပိုင်တာကတော့မဝင်ဘူးတော့အဲ့ဒါအခုတော့ပြောင်းနေရကပစကုန်ကြပြီးခလို့ရိုက်ကျင့်နေတာလားဟုတ်ပါတယ်ဗျမတ်3 7ပါအဘချင်းစစ်3ပါပထရီစစ်ပါစစ်သူတွေပါဘုံကြုံမှာဘုံကြုံမှာတော့ဒီကနေ့ဘာဖြစ်လဲလို့ဒါလည်းကြည့်ရတယ်ဘာလဲဆိုလို့ရမှာဘာလဲလဲရှုံးသွားတာ point 14.5 မှာကနေပြီးတော့အချင်းချင်းမရှိဘူးပြည့်စုံမှာ3စစ်ပါဘာကြာဘာလဲဘာလဲဘယ်လိုရောဟုတ်တယ်လေ။အဲ့ဒါလည်းကြောက်နေတယ်။နေ၊နေ၊ဒီနေ့ကျရင်ဒီရောင်းတယ်။ဟုတ်ကဲ့။ဆက်3ပါ။ဟုတ်ကဲ့ကြည့်ရပါမယ်။ဒီတော့ချက်တော့။ဒီတော့ကိုယ်ကရေးရှိတာ။အာ၊ဆက်လေးမစမ်းမှာကြွလိုက်တဲ့ကောင်ကတော့။ရောက်ပြီ၊ရောက်ပြီ၊လောက်ရောက်ပြီ၊လောက်ရောက်ပြီ။ပါပါလေးကွာ။ 3 စစ်ပါ။ 3 စစ်ပါဗျ။ကောင်းစရာဘယ်တော့မှမပါဘူးညာလဲထိုးလို့ရဘယ်လဲထိုးလို့ရပါလဲမစစ်3ပါစစ်3ပါဝေးပါလေ3စစ်ပါเนี่ยไปเลยครับเนี่ยไปเลยครับไปเลยครับเอาชุดนี้เลยนะครับถ้ามีโลอ่ะแกครับ7 3บาဆုံးမရဘူးကို့ကြွေးကြတာဆက်ဆက်နေပြီလေနေပြီကြပါလေဒီစစ်ပါအဲကြည့်မကောင်းတော့ဘူးဘာကြောင့်လဲဘာကြောင့်လဲလဲကူပဲလေးမတွေ့တာကြာပြီနော်ဟုတ်ကဲ့လဲကူမှာသေသွားပါပြီရတဲ့တစ်ပေါက်ပြောတာပါဟဲ့ဟဲ့ဟုတ်မင်းပြောတာလေအဲ့မှလည်းကြားရတယ်ဗျာအော်နာထနေလဲကူပဲလေးဘယ်လိုမျိုးနာတော့
ဒီကြောက်ခွေးကတော့လူနေပါပြီဗျာဒီမှာလေလူအော်ဒီရိုးသားလည်းလာပြီခွန်ရပါပြီလဲဥပယ်လေးမတွေ့ရကြနာဘူးပယ်လေးပါနာဘူးပယ်လေးပါကိုနမမားနေဗျာနာဘူးပယ်လေးပါနာဘူးပယ်လေးတဲခုပယ်လေးလို့ပြောရင်ကျွန်တော်မကြည့်ပါဘူးဗျာဟုတ်အိုက်မောင်းမကြည့်ပါဘူးနာဘူးပယ်လေးလို့ပြောပါဘယ်နေလို့လဲမဆက်သူဒီပါဘယ်လိုလဲเออเดี๋ยวนี้ดีอ่ะแม่เนาะมึงไม่สึกกันก็ไม่รู้ดิเลยครับโชคดีโชคดีครับครับอลุเย็นอลุเล่นตัวโทรหน้าจอกเลยทีหน้าจอกอะไรไม่เป็นครับอ่ะ3สิบบาอีกบักก็จ้องเสียอ่ะดูดิโหบักก็จ่อมิ้วอ่ะเอียจ่อบาเปียจ่อกงจ่อจ้องเสียกงจ่อบาเปียเนาะลาพี่เนี่ยမြန်မာနိုင်ငံနံပါတ်1ရဲနောင်ဝဲရှိပါဗျာမင်းကဘယ်လိုပြန်လာမှာလဲဘိုးမလာဟာဘယ်လိုလိုက်လဲဘယ်လိုလဲဘလာနေတော့ဘနာမှာတော့ဆက်လို့ရှိပါလားစပါကတော့ဆင်းနေပါကြီးနေရာကျော်ဟုတ်တယ်မလားဟုတ်တယ်မလားမပါတော့ဟုတ်တယ်မလားအေးနေတော့လေးကချနေပြီ73ပါတင်းတော့ဟုတ်ပြီလောက်ပါအောင်မီးပြန်ပြန်မီးတဲ့အစိမ့်နေလေးကိုပြောကွာ400ငါသောက်ပြီမေ400ငါသောက်ပြီမေ37ပါ37ပါဗျကျောင်းလေးကရေးတဲ့ဝင်နေရှိ37ပါမြန်မာလို3မှတ်အင်္ဂလိပ်လို9မှတ်ပါဖုန်းကတော့နည်းနည်းဟောင်းနေပြန်နော်ဟောဖုန်းကတော့ကျွန်တော်လက်ရှိပေါက်စင်းနဲ့တွေ့မှဆိုရင်7000ဝယ်လောက်တော့တန်းနေဗျနော်ကျောင်းစရာတပည့်ခွေးကြိုင်တာပါနော်ချစ်တောင်းခွင့်တော့တန်တဲ့ဖုန်းနဲ့တွေ့နေရပါဘာရဲ့ကြောင့်မင်းရဲ့ရရကွာကဲကဲခလုတ်ကဲကျောင်းဤပန်းမှာအဲ့ဒီလေးပြခဲ့နော်ดูเลก้าวมาเลยโอเคป่ะดูก้าวเลยดิมาดูก้าวเลยดูก้าวมาเลยดูก้าวมาเลยอะเดมาก็บ่ซ้อมหรอกอะเดมาก็บ่ซ้อมเนี่ยครับอ่ะโหบะโหบะมาไต่ปวยขึ้นเนี่ยป่ะครับพี่เอ้ตาละไก่เลยเนาะตาละไก่ตาละသာဟိုဘက်မှာတိုက်ပွဲဖြစ်နေပါဗျာအကိုဘလောက်ကြီးသောမှာအကိုအကိုဘလောက်ကြီးသောမှာလဲလို့ကွန်ရသူကွန်ရသူကွန်ရသူဒါအာကာပါကျွန်တော်လူလိုက်အာကာပါနော်စောစီကျွန်တော်လူလိုက်ပါအဲ့ဒါလည်းစိတ်ဝင်စားဖို့ကောင်းတယ်ကွာငါရဲ့ပါဇက်တော်ကီလေးပြလိုက်တာနဲ့မင်းပြရဒီဟာရမ်းများပါရမ်းရရရတော့ရရန်တိုက်လိုက်အတိနဲ့ရန်တိုက်နေကိုယ်ကเออมาชื่อแล้วไม่ชื่อแล้วล่ะเจ็บปองเนี่ยยันได้ล่ะอ้าพี่รู้อย่างว่ะกูกระดาษใช้ได้กระดาษแล้วอ้าพี่อ๋อเจ้าเสียบอกว่าเหี่ยวไล่วัดที่บะกาเหี่ยวไล่ဟုတ်ပါတယ်เจ้าเสียครูกลับมาเลยครับกระดาษมันยันได้ดิพี่ขึ้นมาเดี๋ยวจะเวปุ๊บไปเลย47มา47ครับอธิบายไว้ครับตัวเพียงยันยันโอ้โหไม่ใช่กระดาษมันอ้าพี่ป่ะเนาะอ้าพี่เราชื่อชื่อดิดูแล้วพี่ๆกูจะนี่ได้อ้าพี่แกโพบาครับอ้าพี่มาเอาโยนละวันนี้มาเอาโยนละเดี๋ยวๆดูว่าบดูมันไหนโยนน่ะบดูเนี่ยป่วยสะระละเนี่ยตบอย่าได้มาดิดีอ่ะช่วยอ่ะป่วยบดูละสะระละอาจารย์เนี่ยยาคันนี่ชื่อโลกวยน่ะมึงเนี่ยป่วยสะระละเนี่ยเดี๋ยวเนี่ยนันท้ายเนี่ยป่ะครับนันท้ายจ่อจ่อป่ะครับ47ป่ะครับถ้าเราอสุรนี่กงจ่อเว้ยเนาะเนี่ยจ่อกงจ่อကောင်းစရာကောင်းတော့ပါဗျ။တော့မလုပ်နဲ့။ကျွေးနေ။အာဒီတော့ဒီတော့ဖုန်းပါ။ကောင်းတာဝင်ပြီ။ဆက်ဆဲဖို့ပါ။ဒီကွင်းကိုညမီးကွင်းလို့မီးထုံးမလားဗျာ။ရှင်ခိုက်ပြီးတရားဟောတာကိုကြီး။အခုဒိုင်ရရှင်သေးကိုဒိုင်ရတော်ဖြစ်တယ်။ကွင်းပိုင်ကရှင်သေးကိုတော့မထုံးနိုင်ဘူး။ကျန်တာမပြောနဲ့။ဟမ်။ကွင်းပိုင်ကရှင်သေးကိုတော့မထုံးနိုင်ဘူးကွင်းပိုင်က။ရတယ်ရတယ်ပစံအိတ်တွေပဲထဲတာကွင်းပိုင်ကအဲ့ကောင်တနေ့ကို9သိန်း8သိန်းတော့ရလေအဲ့ကောင်တရားတော့မထုတ်ဘူးဟုတ်မှလွင်းကိုပါပဲရောက်ပါလိမ့်မယ်ဘိုးကြီးနဲ့ကွင်းနေတာနဲ့ကျွန်တော်နဲ့ကိုသိုက်နေတယ်တဲ့ကျွန်တော်ကြောင်းပြပဲအမတ်ကိုစားပဲမှာအဲ့ဒီအဲ့ဒီနေပြီအေးဟုတ်ပါညာကြတညာလုံးမဲ့အေးလာလာဒီလာတော့ကလေးတွေလာဟာဒီလာတရားမားတော်ရည်ရည်ရည်မှန်ပါလေဗျ
ညာတော့မအိပ်ဘူးပါဆရာရတော့အဲ့လိုလားမမေ့တော့ပြီးတော့မှကက်သုံးသိန်းတော့ဆိုရတယ်ဗျာဘာလို့ဆိုရလဲမသိဘူးအခုကြီးကွင်းမရသုံးသိန်းမပြောနဲ့3000တော့သူအကုန်ရမှာခံပြီဗျာဩသူမီးလို့တော့တော့ညာမီးကွင်းလို့ပါလားတဲ့ဟုတ်မသိပဲနော်ကိုရင်တော့ယူနေတာဟုတ်ပါတယ်စိတ်လွတ်နေတယ်နော်ဟုတ်ပါတယ်ဗျာကျောင်းဆရာထိုင်းနဲ့ဖိုက်ပါတိုင်းကျောင်းဆရာထိုင်းနဲ့ဖောက်နေမြပါဘူးခင်ဗျာအကုံကျော်ကကျောင်းဆရာကျွန်တော်တော့မနိုင်ပါဘူးအေးဖိုက်ပါဗျာဒီကမြားပါဗျာဒီကပြပါကြာပါ900ကျော်ကနေပြီးငါပြောလိုက်တာဗျာ600ကျော်ချုပ်ပါဗျာဒီကကွာဗျာအဲ့ဒါဘောကေကွာဟုတ်ပါမှာတရားတို့ပါဗျာရဲတော့ဗျာငါနည်းများများပြောမိတဲ့ဝင်အောင်ဗျာကိုရင်းနော်သူ happy boy ကြီးပါနော်သူကလာကိုရင်းတော်လို့ဆိုတယ်ဒါရှင်လောက်ကြီးဘာကေဝါရမှာပါအာဗျာငါ့ကိုဗျာတရားတက်သွားငါ့ကိုမြောက်ပြောပါဗျာဗျာဒီကတရားတက်သွားငါ့ကိုမြောက်ပြောရှင်မိုင်းဆိုတော့တရားနဲ့တော့အပြောပြောပြောတာပါပဲနော်ဒီကျွန်တော်တို့ကပိုက်ချလိုက်တယ်ဒီတော့ဒီကပြေးတော့ကျွန်တော်တို့ညီကိုတွေပါပဲဒါတော့ကျွန်တော်ဆယ်လီကူပူကြီးပါဒါဆယ်လီကူပူကြီးပါနောက်ခဲ့ထောင်ရပါဗျာနော်လာလာရှင်သမားကြီးစုပြီးတော့ကိုကြီးအောက်ရတာရှင်သမားကြီးရတာမှမဟုတ်ပါဘူး။ကိုယ်မှန်ရရတာလေမနောက်ပါနဲ့ကို။ကျွန်တော်အငင်းပေးပါလား။ဟုတ်လား။ကြည့်ပေးလား။ကြည့်ပေးပေး။ဟုတ်ကဲ့ကြည့်ပေးနေလို့လို့ပြလက်ညှိပေးပါလား။ရောယူပါ။ရောယူပါ။ရောယူပါ။ဟဲ့ယူပါ။ဒါတော့နဲမင်းတို့ပြန်ဆော့ပါလား။ညိုင်းညိုင်းတော့နေဆော့ပြရအောင်နော်။ဝေတော့ဩဖေဘာမှမလုပ်တာပထမအပြောခံမှာလေဘာမှမလုပ်တာတသက်မဲ့ဝင်ကလိုက်ပြောဩနေရလို့ရှိတယ်မိလိုက်ဖေးရမင်းတော့ရတာငါ့ချက်တော့ဒီကငါပထမသိပြီတယ်အပြင်ထားပြီအမတ်မတ်ပြောင်းလုပ်ပါဗျာညဝေညမီဝေတို့ဝေမှမရှိတယ်ခွင့်မှန်ကမလုပ်တာကိုကျွန်တော်ကလုပ်ပေးခြင်းတယ်ဖေးနောက်ဖန်ပါတယ်မပြောင်းတော့တယ်ဟုတ်ကဲ့ပါကျွန်တော်လည်းဖန်ပြန်ခင်ပြီးပါဗျာအခုတော့အဲ့ဒါကြားချင်လို့မဟုတ်လားခွေဥပြောင်းနဲ့အားပေးနေပါတယ်တဲ့သဘင်လေးစေမစိုးသေးဘူးလားတဲ့ဥပြောင်းနဲ့အားပေးနေပါတယ်တဲ့သဘင်လေးစေမစိုးသေးဘူးလားတဲ့အမေးနေတယ်ဘူးတော့မလဲဥပြောင်းစိုးမှာပါတဲ့နောက်နေ့မိုးကုန်စိုးပေးမယ်လေဗျဟေးဗမာကြီးဒူးလေးကဘောင်းမရှိနေဟုတ်ပါတယ်ဗျဒူးလေးရဲ့ပေါင်တုံးတုံးကကျွန်တော်ရဲ့လက်မောင်းတလုံးလုံးရှိတယ်ဗျသူတွေကစောစီးရဘုရင်ကြီးတဲ့ပြီးနိုင်သွားလို့အဲ့ဒီဝယ်ထားတယ်တဲ့အဲ့ပါသူကကျွန်တော်9000 9000ထိုးကျွေးပြီးတော့2000တောင်းပြန်စော့တာပါဗျာနော်အဲ့ပါစောကြည့်မကောင်းပါဘူးသူတွေဆိုရင်ဒုတိယမှတ်ကြီးလို့ခေါ်လို့ရပါဗျာနော်ရှင်းရောမခတ်ဘူးဗျာဟုတ်ပါဘူးဘိုးရမနေပြောစတဲ့အတိုင်းပါနော်39ကိုစွေရမှာ39ကိုစွေရမ်းမှတ်ရអော်ပြီးလိုက်အောင်ဟုတ်ရေ39ကိုစွေရမှာနော်တကယ်လို့သူရှင်းမကစားတဲ့ဥလိုပြောမျိုးမှလည်းငကြေးနာလာလာဟုတ်ပါတယ်ဗျာငကြေးဘူးမကောင်းတော့တာပါဗျာညာဝါလို့ညာဝါလို့ကျွန်တော်ကလည်းပွဲနိုင်သွားတော့တဲ့ရှောက်ရမရွှေ့တော့ဘူးတော့ဟုတ်ကဲ့ပါယူဘက်ကိုရမ်းရှိတာပဲတော့တဲ့ရင်းနေတော့ပတ်တံပြောက်သွားလေပတ်တံဘူသွားပါလေဗျာမနိုင်စပါအမတ်ညီမလူကိုမတ်အင်္ဂလိပ်လူဆောက်မှာပါโอ้ดีเว้ยกว่าได้ๆมาหอบบ่าเเละมากล้วยมันยังโหมามาเเละโหมาไอ้มาไอ้มาเย็นหนองก้าวมุซุบิ๊ดสาลียีไปมาบ่าเนาะจ่อยก้าวมุเลยเยอะอ่ะกล้วยมันมากูเก็บตัวกล้วยมันมาเนาะไวจิไวจิกูโมเนี่ยหนองกูไม่คันมาอูยะเนาะเดี๋ยวว่ะนึงกูเดี๋ยวว่ะกล้วยมันญีๆลิเป็ดบ่าเเละโอเคบ่าเเละဟုတ်ကဲ့ကျွန်တော်လည်းညီပြပါဗျာပြောမစက်ကမညီတာပြောတယ်ဗျာဒီကကျွန်တော်စိုက်ပြီးနေတော့တဲ့ဟုတ်ပါတယ်ဗျာဒီကကျွန်တော်စိုက်ပြီးနေတာအဲ့ဒါ39ရဲ့ကိုကွင်းရဲ့အနေပါဗျာပတ်စက်မပင်းရင်ဈေးမြောင်းဘူးတဲ့အနေလက်လေးပြပြပါတဲ့အစ်စ်နိုင်ပါအမပါအနေပါတကယ်မပင်းမြောင်းရေဗျာကြရပါဘော။ကြရမယ်ပြောကြရမယ်။
ยาจะวีบอะไรเปล่ามาเซเว่นได้มาเซเว่นได้มาฮัลโหลเฮ้ยอาเป็นมาพี่ว่าดูอะไรอยู่เนี่ยฮ่าฮ่าจะกูไปชิลเลยเนี่ยกูว่าเราดูอะไรเนี่ยถ้าเป็นการแค่ดูอะไรกูว่ามันดีอะจะเจอหน่อยดีอะเอาไปงานเอาไปลูกมาเซเว่นได้ปะอะไรบ้างนั่นอะไรบ้างสนามเอียร์อะไรบ้างสนามเอียร์บ้างเนี่ยทุกคนรู้ว่านั่นเป็นพี่ว่านั่นเป็นพี่ดาวเนี่ยเนาะวันสุดท้ายนี่ก็จะไปนายเซเว่นมาไปดูจูชิงมาไปแล้วว่ะดูแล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 สบายเลยสบายเลยสิ่งนี้ดูแลกูอยากเข้าเงาเปลี่ยนไปแล้วไม่เงาเปลี่ยนไปแล้วได้ด้วยเนี่ยเนาะเออได้ยินได้ไรมาต้องต้องต้องเว้ยจะไม่ว่าตรงไหนมาบ้างเลยมากูต้องเรียกกูคุยมาอย่างนี้มาบ้างเนี่ยเนี่ยมีคนรู้เว้ยรู้คุยบ้างเลยนึกว่านึกว่ามีคนเนี่ยมีคนรู้คุยบ้างเจ้าเป็นเมื่อไรดิเจ้ากูมุ่งเนี่ยเรากูมุ่งขนาดนี้ไอ้เราไม่รู้เนี่ยอาสาเป็นไรบ้างเบื่อตัวเนี่ยพ่อเนี่ยเอาล่ะเจ้าตัวเนี่ยท้องงานมันท้าไว้ก่อนจะชงกว่าบ้างเลยพี่กูยิ่งเอาอาบินี่มาเลยโอเคป่ะโอเคป่ะจู่ที่มาเลยเลยยิ่งท้องเซเว่นได้ไหมเนี่ยก็ได้ไหมได้ไหมได้บุ๋มฮะฮะเนี่ยเราชอบเนี่ยเลยบ่มือเลยบ่มือเลยเนี่ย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 เฮ้ยงานทุกคนเปลี่ยนเลยเนาะไม่มาเปลี่ยนจะไรมึงล่ะไม่ดีก็ได้เยอะเนาะไม่เอาไปเลยมั้งเนี่ยไม่ใช่คุณคนเดียวเลยเดี๋ยวนี่มาเลี้ยงชีวิตคุณเอาไปเจอเลยไม่ได้มาจะไรมึงล่ะเอาเด็กมองเยอะเราตัวกันลับพี่นี่ไปเนี่ยได้ใช่ก็จุ่มเนี่ยตาลีตอนนี้เราโคตรมีนังเอลีนะจีบายะมันไหนไอ้บ้าว้าวเทปเลยฮัลโหลพงษ์เราเหวี่ยงน้าต้องดีเลยไปไหนบ้าไปโอเคไปเจ้าเนี่ยเราดูดูมันดูดูเปล่าไปเจ้าเห็นดูอะไรเจ้าเปล่าไม่ดูอะไรดูอะไรเปล่าไปเฮ้ยนายมาเฮ้ยนายมาเรียนในนั้นเราเรียนอยู่เลยว่ากูว่าแบบกูว่าแบบใช่ไหมมาดูแลเราเนาะมาไหนกูไหนดูอยู่กูไหนดูอยู่เนาะไอมาดูไหนไหนโอ้บ้ากูน่าเบื่อก็อยู่ว่าลูกมันเลยอ่ะลูกมันตื่นขึ้นมาว่ะเลยจำไม่ได้เออจำไม่ได้ฮะโคโรจโนโคโรจโนจำไม่ได้หนูลูกมึงขึ้นมาว่ะเลยจำไม่ได้ไม่รู้มีตัวไหนอ่ะอ่ะไปเลยจ้ะอ่ะไปอ่ะไปซะอ่านอ่ะโยยะเลี้ยงอยู่เจอเนี่ยโตโตอยู่ไปเลยจำไม่ได้ทำยังโอ้โหเสียตัวหนูงอตัวไปไปไหนไปไหนมีหนูเลี้ยงอยู่มีหนูตัวหนูขึ้นมาว่ะเลยเด็กเด็กเอ้าวมีหนูตั้งยามีจอยหนูตั้งยามีเจ้าบ้านน่ะตายอ่ะแม่4ตาว่างาอยู่อ่ะแม่มันนั้นได้สิแล้วได้สิเองอ่ะได้มั้ยมาแค่ช่องนี้เรามาได้อ่ะอ่ะแบรนด์ได้อ่ะนี่โอ้ยาวเลยนี่นั่นอ่ะนี่ช่วยกันตรงนี้มานั่นน่ะอ่ะนั่นน่ะมีอ๋อมีอ่ะอภิช่วยป่ะได้มั้ยอภิช่วยป่ะครับ
อะก็มานั่นน่ะมึงถ้าเวไปไม่รู้วันไหนเมอาพี่ชวยอ่ะเยอะอ่ะยะง่ายอ่ะจองนี่ดิอาพี่ชวยงาแบรนด์ไหนอ่ะนายว่าตาวไปลิบูไปตาวดานายว่าไม่ได้ไปนอนวันไหนมาโอเคโอเคเอาละนี่แล้วเนี่ยนะเนี่ยนะเนี่ยนะเอาละเฮ้ยโหมันยิงเหรอครับไม่ยิงหรอกไอ้เนี่ยไอ้ตัวเนี่ยบอกว่าจะกูอย่าเดี๋ยวก็โหไปตัวชอบไปโกโรปวยอ่ะพี่ไม่พี่เราไม่รู้จ้าดิบ่าวเลียตลอดพี่นี่โอเคโหมามาเนี่ยเลยอ่ะสายเลี้ยวงาช่วยในนี้จะชอบมั้ยอ่ะกูไม่ชอบในนี้โหสายชิดตัวเลยกูเช่นนี้โหตะเด้งเนาะเดี๋ยวเดี๋ยวเดี๋ยวเราไปไล่กันเนาะตรงเนาะเจ็ดจิ๊บเลยจิ๊บๆๆมาเนี่ยวันไหนวะอบุยจะมาดิครับจะมาเองนายว่าป่ะนายว่าเฮ้ยจะไปนายว่านายว่าป่ะนายว่ามาเฮ้ยตั้งมาแล้ววันไหนบ้าวันไหนบ้าจับไปเนี่ยเยอะกว่าชื่อคนเดิมไม่แก่มาล่ะลูกนายมัวบ้าวันไหนมาวันไหนมาเอ้ยเจ้าเอ้ยเจ้าเอ้ยเจ้าไอ้หมอเออไอ้หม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 ฮะคนไหนเจ้าเนี่ยคนน่ะเดี๋ยวเราไปเจอเลยไปไหนเจอกันก็ได้ดีกว่ามาเนี่ยเลยมาเจ้าจ้องเสียไม่เป็นไรจ้องเสียมาเนี่ยเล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 ยเอาล่ะป่ะเอาล่ะป่ะเฮ้ยไอ้โหลดๆก่อนกันก็ไปแล้วเอาล่ะป่ะเอาล่ะป่ะเฮ้ยโจยจริงๆไอ้เจ้าจริงๆเฮ้ยป่วยละป่ะเออไปที่อ่ะจ้องเดี๋ยววันนี้จะขัดแต่ทีนี้ถ้าช่วงนี้ไปเลยนะ
လက်ပွိုင်ပါအမှန်ကိုကျက်ပါဘူးဟုတ်ကဲ့ဟောရတာလေးတော့လေးကြီးရပါနော်ကိုဝိုင်နံပါတ်ကြီးရအောင်တော့မြန်ဟုတ်လို့ပွိုင်လက်ပါပွိုင်လက်ပါတည်ရတယ်ပြည်ရတယ်အမှန်ရတယ်မင်းတို့လက်ပွိုင်ပါလက်ပွိုင်လက်ပွိုင်ဟိုကထိုးကြဟိုကမြန်လုံးမပေါက်တာကျင်းနေတာဟိုးနေဒီနေ့ဒီနေ့ကျန်တယ်ကိုယ်လူညောင်းနဲ့ထိုင်ပြီးတော့လုပ်ဝိုင်းလပ်ပါဟေးကံပါဝါပါလဲကွာလပ်ပွိုင်းမလပ်ပွိုင်းလပ်ပွိုင်းနော်ပွိုင်းရပါဘူးပေါ်ရတော့လေတော့ပါပါခက်လိုက်ပါဆက်ကြရဲလို့ဟာကိုကလည်းဖြတ်နေတာပဲဟာဆရာလေးကတော့တအားကောင်းတယ်ဆရာပါလာပွိုင်းလက်ပါထုတ်တာဘယ်လိုလဲဟဲ့မနေ့ကထုတ်လိုက်ပါနောက်ဘွဲရှိလားနောက်ဘွဲမရှိသေးဘူးကွယ်နော်ဒါကြမှာဘွဲဆက်လက်ပွိုင်ပါနားကြတော့ဘယ်နားကြတော့ဘွဲကဘွဲချင်းလက်ပါနားကြတော့ဘွဲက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 ဒီကလာတဲ့ဘယ်ပြေးနေတာပါအခုအခုဆက်ပါအခုဆက်ပါဘယ်လိုလဲဘယ်လိုလဲမနက်ပွိုင်းမကူကြီးလိုက်ရအောင်ဘယ်ဦးကမလို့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 ဘယ်နဲ့လာမပြီးဘူးဘယ်နဲ့လာမပြီးဘူးပွိုင်းလက်ပါဆုံးသွားပါဗျကောင်းစရာရှုံးသွားပါလေဗျတော်ကြီးလို့နိုင်သွားပါလေ